ນີ້ຄືຫຼັງເຊັນທັນພີ່ນ້ອງ ຫຼັງເຊັນທັນພະລາມ 2. ຫຼັງເຊັນທັນພະລາມ 2 ບັນຍາກາດຍາມແລງພີ່ນ້ອງ. ຕອນນີ້ກໍເປັນເວລາ 6 ໂມງ. ມົນບັນນາກໍຊິມາເກັບພາບບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມ. ນີ້ມັນເປັນຫຼັງເຊັນທັນພີ່ນ້ອງ. ຕອນນີ້ກໍປັບປ່ຽນເປັນລະບົບສູນການຄ້າໂກໂຮເຊວແລ້ວພີ່ນ້ອງ. ບາງຄົນເພິ່ນກໍຖາມເຂົ້າມາເນາະ ວ່າມົນບັນນາທຳງານຢູ່ພຸ້ນບໍ່? ທຳງານຢູ່ແຖວເຊັນທັນບໍ່? ມົນບັນນາກໍຢູ່ແຖວເຊັນທັນເນາະ ເພິ່ນວ່າໃຫ້ມາຣີວິວ ແລ້ວກໍມາເບິ່ງບັນຍາກາດທີ່ຫຼັງເຊັນທັນແດ່ ເພິ່ນວ່າປ່ຽນແປງໄປຫຼາຍບໍ່? ຕອນນີ້ມົນບັນນາກໍພາພີ່ນ້ອງເຂົ້າມາເລາະ ເຂົ້າມາເບິ່ງ ເຂົ້າມາຊົມເນາະ. ສະຫວັດດີ ແລະ ສະບາຍດີພີ່ນ້ອງ FC ເບິດສູ່ຜູ້ສູ່ຄົນ ຍິນດີຕ້ອນຮັບເຂົ້າສູ່ຊ່ອງມົນບັນນາພາເລາະຄືເກົ່າພີ່ນ້ອງ. ຕອນນີ້ມົນບັນນາກໍມາທີ່ສວນເຊັນທັນພີ່ນ້ອງ ຫຼັງສວນເຊັນທັນ. ແຕ່ກ່ອນໆ ແຕ່ສະໄໝກ່ອນໆເນາະ ສະໄໝຫຼາຍປີກ່ອນ ກໍຊິເປັນສວນນັ່ງຫຼິ້ນເນາະ. ຜູ້ຄົນກໍຄືຊິຈຳກັນໄດ້ດີເນາະ. ອັນນີ້ກໍເປັນສະເນາະ ສະສວນຫຼັງເຊັນທັນເນາະ. ມື້ນີ້ມົນບັນນາກໍຊິມາຖ່າຍບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມຫຼັງເຊັນທັນ ເພາະວ່າເຮົາມີໂອກາດມາເນາະ ເພາະວ່າເຮົາກໍທຳງານຢູ່ໃນທີ່ໃກ້ໆນີ້ເນາະ ຢູ່ໃນໃກ້ໆຂອງເຊັນທັນເນາະ. ເຮົາກໍຊິພັກຢູ່ຫຼັງເຊັນທັນພະລາມ 2 ນີ້ແຫຼະ ໝ່ອງທີ່ທຳງານເຮົາເນາະ. ເຮົາກໍເລີຍໄດ້ມີໂອກາດມາຖ່າຍຄລິບໃຫ້ພີ່ນ້ອງໄດ້ເບິ່ງໄດ້ຊົມເນາະ. ບາງຄົນກະຫ່າງຫາຍຈາກເຊັນທັນພະລາມ 2 ໄປນານຫຼາຍປີເນາະ. ບາງຄົນກໍເມືອທຳໄຮ່ທຳນາ ທີ່ເປັນແຮງງານລາວຄາວສະໄໝແຕ່ກີ້ເນາະ ມາຢູ່ເປັນຄອບເປັນຄົວ. ຕອນນີ້ເພິ່ນກະເຫັນມົນບັນນາຢູ່ແຖວລະແວກພະລາມ 2 ເພິ່ນກໍເລີຍວ່າໄປຫາຖ່າຍຫຼັງເຊັນທັນໃຫ້ເບິ່ງແດ່ ເພິ່ນວ່າ. ຕອນນີ້ມົນບັນນາກໍໄດ້ມາຖ່າຍບັນຍາກາດໃຫ້ເບິ່ງໃຫ້ຊົມແລ້ວເນາະ. ອັນນີ້ກໍຫຼັງເຊັນທັນກໍເຫຼືອແຕ່ສະເນາະ ເຫຼືອແຕ່ໜອງສະ. ທາງພຸ້ນກໍເປັນສູນການຄ້າໂກໂຮເຊວເນາະ ເປັນແບບອາຫານສົດ ແລ້ວກໍຂອງໃຊ້ຕ່າງໆເນາະ. ມົນບັນນາກໍເຂົ້າເດີນເປັນປະຈຳກັບຍາຍສຸເນາະ. ອາຫານສົດ ອາຫານແຫ້ງ ເຄື່ອງດື່ມ ເຄື່ອງຫຍັງກໍມີພີ່ນ້ອງ ຫຼາຍເນາະ. ເປັນສູນການຄ້າໂກໂຮເຊວ. ເຮົາກໍຊິມາເບິ່ງບັນຍາກາດລອບໆ ໃຫ້ພີ່ນ້ອງໄດ້ເບິ່ງໄດ້ຊົມ. ເປັນບັນຍາກາດຍາມແລງພີ່ນ້ອງ. ນີ້ຄືຫຼັງເຊັນທັນພະລາມ 2. ບໍລິເວນທີ່ຫຼົງເຫຼືອກະຍັງແຕ່ສ່ຳນີ້ແຫຼະພີ່ນ້ອງ. ແບບວ່າໜອງສະມາຫັ້ນເນາະ ທາງຫັ້ນເພິ່ນກະເຮັດສູນການຄ້າໂກໂຮເຊວລະ ເພິ່ນປັບປ່ຽນເປັນສູນການຄ້າ. ອັນນີ້ກໍເປັນຫ້ອງນ້ຳເນາະ ຫ້ອງນ້ຳ. ມົນບັນນາກໍຊິເຂົ້າໄປຫ້ອງນ້ຳຈັກແປັບໜຶ່ງພີ່ນ້ອງ ພັກຄລິບໄວ້ກ່ອນ. ມົນບັນນາກໍອອກຈາກຫ້ອງນ້ຳພີ່ນ້ອງ ອອກຈາກຫ້ອງນ້ຳແລ້ວກໍຈະໄປເດີນຕໍ່ເນາະ ຈະໄປເດີນຕໍ່ ຫຼືວ່າເດີນເບິ່ງບັນຍາກາດຍາມແລງໆ ໃຫ້ພີ່ນ້ອງໄດ້ເບິ່ງໄດ້ຊົມເນາະ. ອັນນີ້ຄືຫຼັງເຊັນທັນເດີພີ່ນ້ອງເດີ. ຫຼັງເຊັນທຣັນພະລາມ 2. ເຮົາກໍຈະອອກປະຕູນີ້ເນາະ. ເຊັນທຣັນພະລາມ 2 ກະປັບປ່ຽນໄປພີ່ນ້ອງເອີຍ, ປັບປ່ຽນໄປເປັນສູນການຄ້າໂກໂຮເທວ. ຕອນນີ້ເຮົາກໍອອກຈາກຫຼັງເຊັນທຣັນ ຫຼືວ່າສວນພີ່ນ້ອງ, ສວນເຊັນທຣັນພະລາມ 2 ມາເບິ່ງບັນຍາກາດນຳກັນ. ບັນຍາກາດຫຼັງເຊັນທຣັນພະລາມ 2 ໃນຍາມແລງພີ່ນ້ອງ. ອັນນີ້ເພິ່ນທາງເຂົ້າສູນການຄ້າໂກໂຮເທວ. ເພາະວ່າຝັ່ງພຸ້ນເປັນສູນການຄ້າໂກໂຮເທວ. ອັນນີ້ກໍເປັນຫຼັງເຊັນທຣັນພີ່ນ້ອງ, ສວນກໍຊິປະມານນີ້ເນາະ. ຕອນນີ້ເພິ່ນກໍປັບປ່ຽນເຮັດເປັນສູນການຄ້າໂກໂຮເທວແລ້ວພີ່ນ້ອງ. ไม่ต้องถอดเสื้อไว้ ນີ້ເປັນຫຼັງເຊັນທຣັນ ຫຼັງເຊັນທຣັນພະລາມ 2. ເຮົາກໍຊິເຂົ້າໄປທີ່ເຊັນທຣັນກ່ອນ. ເບິ່ງລົດເບິ່ງລາງພີ່ນ້ອງ. ແຕ່ກ່ອນນີ້ທີ່ມີສວນເຊັນທຣັນນີ້ ເພື່ອຈະຂ້າມໄດ້ກໍ ໂອ້ ຂ້າມເຂົ້າສວນເນາະ ເພາະວ່າຜູ້ຄົນຫຼາຍ ຜູ້ຄົນເຍອະ. ຕອນນີ້ເຮົາກໍຊິເຂົ້າເຊັນທຣັນກ່ອນ. ນີ້ເປັນເຊັນທຣັນ. ໂອ້ ເຂົ້າມາເຢັນເລີຍພີ່ນ້ອງ, ເຂົ້າມາກໍເຢັນເລີຍ. ເອົາ ພີ່ນ້ອງ ມາເຖິງນີ້ກໍຈະໄດ້ຂໍຈົບຄລິບໄວ້ກ່ອນ. ຖ້າມັກກໍກົດໄລ້ ຖ້າຊອບກໍກົດແຊພີ່ນ້ອງ, ກົດຊັບສະໄຄຣບ໌ນຳເດີພີ່ນ້ອງ, ຈະບໍ່ພາດຄລິບໃໝ່ໆໃຫ້ພີ່ນ້ອງໄດ້ເບິ່ງໄດ້ຊົມ. ໄປແລ້ວພີ່ນ້ອງ, ພົບກັນໃໝ່ຄລິບໜ້າ, ບາຍບາຍ.